ଆଗୋ ସମଲେଇ ନାମେ ପୂଜା ପାଉଛୁ। ଡାକୁଛେ ଶୁନ ମୋର ଗୁହାରି ମା। ଜହ ଟିକେ ନି ପଚାବୁ। ମା ଗୋ ମା, ଶୁନ ଗୋ ମା ମୋର୍ ସମଲେଶ୍ୱରୀ। ସଖା, ନାନା ରୂପେ ନାନା ଅବତାରେ ସେ ମା ପୂଜା ପାଏସନ୍ ସଖା। ଆଚ୍ଛା, ଆଚ୍ଛା। ତ ସେ ମାକେ ଟିକେ ନିବେଦନ କର୍ମା ବୋ ବାବୁ। ବେଶ, ବେଶ। ଡାକଲେ ଶୁନବେ ତ? ଆଗୋ ସମ୍ବଲପୁର ମା ଗୋ ଉଭା ହେଇଛୁ। ସମଲେଇ ନାମେ ପୂଜା ପାଉଛୁ। ସମ୍ବଲପୁର ମା ଗୋ ଉଭା ହେଇଛୁ। ସମଲେଇ ନାମେ ପୂଜା ପାଉଛୁ। ଡାକୁଛେ ଶୁନ ମୋର ଗୁହାରି ମା। ଶୁନବେ ତ ବାବୁ? ମା ଗୋ ମା, ଶୁନ ଗୋ ମା ମୋର୍ ସମଲେଶ୍ୱରୀ। ମା ଗୋ ମା, ଶୁନ ଗୋ ମା ମୋର୍ ସମଲେଶ୍ୱରୀ। ସମଲେଶ୍ୱରୀ। ମା ନି ଶୁନିକିରି ବାଟ୍ ନି ନ ବାବୁ। ହେ ମା, ମା ବୋଲି ଡାକୁଛେ ତୋତେ ଗୋ, ମାତେ ଶୁନ ମୋର ଗୁହାରି। ଜଗତର ଜନନୀ ମାତା ଠାକୁରାଣୀ, କେନ ଗଲେ ମୋର ଗୁହାରି। ମା, ମା ବୋଲି ଡାକୁଛେ ତୋତେ ଗୋ, ମାତେ ଶୁନ ମୋର ଗୁହାରି। ଜଗତର ଜନନୀ ମାତା ଠାକୁରାଣୀ, କେନ ଗଲେ ମୋର ଗୁହାରି। ନାନା ରୂପେ ମାଗୋ ପୂଜା ତୁଇ ପାଉଛୁ, ଧନୀ ଗରିବ ଡାକ ସବୁ ତୁଇ ଶୁନୁଛୁ। ମାଗୋ ପୂଜା ତୁଇ ପାଉଛୁ, ଧନୀ ଗରିବ ଡାକ ସବୁ ତୁଇ ଶୁନୁଛୁ। ଅସୁର ମାୟାଲୁ ତ୍ରିଶୂଳ ଧରି। ମାଗୋ ମା, ଶୁନ ଗୋ ମା ମୋର୍ ସମଲେଶ୍ୱରୀ। ମାଗୋ ମା, ଶୁନ ଗୋ ମା ମୋର୍ ସମଲେଶ୍ୱରୀ। ସଖା, କଥାରେ କହେସନ୍ ବାବୁ। ଆରେ ମନକେ ମନୁଆ ଧନ ନାଇଁ ପାରେ, ମନକେ ସାଇତି ଧର। ମନକେ ମନୁଆ ଧନ ନାଇଁ ପାରେ, ମନକେ ସାଇତି ଧର। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ମନକେ ଉଡ଼ାଲେ କାଲ ପଶିଯିବା, ମନ ମୋହନୀ ମନ୍ତର। ବେଶ, ବେଶ। ଏକ ମନ, ଏକ ଧ୍ୟାନ, ଏକ ସୁର ତାଳରେ ମାକେ ଡାକଲେ ମା ଶୁନବେ। ମା ଶୁନି ପାରସନ୍ ବାବୁ। ବେଶ, ବେଶ। ଆର୍ ତମର ମନ ଥିବା ପାଖେ। ଆର୍ ଡାକୁଥିବା ପାଖେ। ଆର୍ ମୁଡ଼ିଆ ମାରବ ଲାଖେ। ହଁ, ହଁ, କେଭେ ନାଇଁ ଶୁନ। ମା ଶୁନବେ କେ? ନାଇଁ ଶୁନ। ଆଗୋ ନିଧନୀକେ ଧନ, ଅନ୍ଧକୁ ନୟନ, ଅଭୟ ବରଦାୟିନୀ। ତୁଇ ମହାକାଳୀ ଅପର୍ଣ୍ଣା ପାର୍ବତୀ, କେନ ବାରେ ମୋର ଗୁହାରି। ଧନୀକେ ଧନ, ଅନ୍ଧକୁ ନୟନ, ଅଭୟ ବରଦାୟିନୀ। ତୁଇ ମହାକାଳୀ ଅପର୍ଣ୍ଣା ପାର୍ବତୀ, କେନ ବାରେ ମୋର ଗୁହାରି। ନାନା ରୂପେ ମାଗୋ ପୂଜା ତୁଇ ପାଉଛୁ, ଗରିବ ଡାକ ସବୁ ତୁଇ ଶୁନୁଛୁ। ନାନା ରୂପେ ମାଗୋ ପୂଜା ତୁଇ ପାଉଛୁ, ଗରିବ ଡାକ ସବୁ ତୁଇ ଶୁନୁଛୁ। ଅସୁର ମାୟାଲୁ ତ୍ରିଶୂଳ ଧରି ମା। ମା ଗୋ, ଶୁନ ଗୋ ମା ମୋର୍ ସମଲେଶ୍ୱରୀ। ସଖା, ଆରେ ଲଣ୍ଠନିଆ, ଜାଲମଲିଆ, ଟ୍ରାକ୍ଟରିଆ, ଚୋର, ମଦୁଆ ଗଞ୍ଜା ବେଶ। ତେଣୁକରି ସେଇ ଭଗବାନଙ୍କର ଚରଣାରବିନ୍ଦରେ ମନ ଲଗେଇକିରି ଆଗକେ ଯିମା। ଆଗକେ ଟିକେ ଯିବାର କେ ପଡବା ବାବୁ। ସଖା ହୋ, ହେନ୍ତା ମାକେ ଡାକୁଥିଲେ କେତେବେଲେ ବି ନାଇଁ ଶୁନନ୍। ବେଶ, ବେଶ। ଭକ୍ତିରେ ପ୍ରୀତି ନାହିଁ ଯାର, ସେ କେନେ ପାଏବ ପୟର ବାଲା। ତେଣୁକରି ଏକ ମନ ଏକ ଧ୍ୟାନରେ ସେ ମାକେ ଡାକିଦେଲେ, ଏକ ସେ ମା ଶୁନସନ୍ ବାବୁ। ଚରଣାରବିନ୍ଦରେ ଟିକେ ଆଗକେ ଯିମା। ମତେ ବିଶ୍ୱାସ ଲାଗୁଛେ ସେ ମା ଆମର ଡାକ ଶୁନିଥିବେ ବାଗିର ଲାଗୁଛେ ସଖା। ବିଶ୍ୱାସ କି ବିଶ୍ୱାସ? ଓ, ବିଶ୍ୱାସ। ବିଶ୍ୱାସ। ହଁ, ହଁ। ତେଣୁକରି ସଖା, ବେଶ, ବେଶ। ସେଇ ଭଗବାନଙ୍କର ଚରଣାରବିନ୍ଦରେ ମନ ଲଗେଇକିରି ଆଗକେ ଟିକେ ବଢବାର୍ କେ ପଡବା। ବେଶ, ବେଶ। କେନ୍ତା ପ୍ରକାରେ ଯିମା ଜାନିଛ? ସତ୍ୟ, ତ୍ରେତୟା, ଦ୍ୱାପର, କଲି, ଏହିପରି ଯେନ୍ ଚାରି ଯୁଗ ଅଛେ, ସେଇ ଚାରି ଯୁଗକେ ନେଇକରି ସଖା, ଆଗକେ ଟିକେ ବଢବାର୍ କେ ପଡବା। ତ କେନ୍ତା ବତରେ ଯିମା ଜାନିଛ? କେନ୍ତା ବତରେ? ଆହା ଭକ୍ତ ଜନ ପ୍ରାଣ ହିତେ, ଆହା ଭକ୍ତ ଜନ ପ୍ରାଣ ହିତେ, ଏ ମୋର୍ ତ ଜନମ ମତେ, ମୋର୍ ଜନମ ମତେ। ଭକ୍ତ ଜନ ପ୍ରାଣ ହିତେ। ସଖା ହୋ, ଭକ୍ତି ଭାବରେ ଅର୍ଜୁନ ବାନ୍ଧିଲା। ବେଟି ଦିଅ। ଭକ୍ତି ଭାବରେ ଅର୍ଜୁନ ବାନ୍ଧିଲା। କି ଜାନେ? ମୁଇଁ ତ ସାରଥି ହେଲି ତା ରଥେ, ଭକ୍ତ ଜନ ପ୍ରାଣ ହିତେ, ଭକ୍ତ ଜନ ପ୍ରାଣ ହିତେ। ସଖା ହୋ, ସର୍ବପ୍ରଥମେ କେନ୍ ଯୁଗ ଥିଲା ରେ ବାବୁ? ପ୍ରଥମର ହଉଛେ ସତ୍ୟ। ସେଇ ସତ୍ୟ ଯୁଗ। ସତ୍ୟ ଯୁଗରେ ଚାରି ପାଦ ଧର୍ମ ଥିଲା। କେନ୍ତା ପ୍ରକାର ଜାଣିଛ? ସଖା, ସେଇ ମହେଶ ବାବୁ କୃଷ୍ଣ କଳାରେ ଖୁସି କରି 40 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମା ସରସ୍ୱତୀ ଗଣେଶ ତାଙ୍କୁ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ ବୋଲାନ ଦେଖବା। ହରି ବୋଲ। 33 କୋଟି ଦେବା ଦେବୀ ତାଙ୍କୁ ସଦା ସର୍ବଦା ସହାୟତ ବୋଲାନ ଦେଖବା। ହରି ବୋଲ। ଭଗବାନ ତାଙ୍କୁ 120 ବର୍ଷ ଆୟୁଷ ପ୍ରଦାନ କରୁ ବୋଲାନ ଦେଖବା। ହରି ହରି ବୋଲ। ଆଉର ବାରେ। ହରି ବୋଲ। ସଖା, ତ ସର୍ବପ୍ରଥମେ ଥିଲା ସତ୍ୟ ଯୁଗ। ସେଇ ସତ୍ୟ ଯୁଗରେ କାଣା ହେଇଛି ଜାଣିଛ? କାଣା ଅଛି? ଆହା, ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାର ମୁଇଁ ସ୍ତମ୍ଭରୁ ବାହାର ହେଲି। ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାର ମୁଇଁ ସ୍ତମ୍ଭରୁ ବାହାର ହେଲି। ପ୍ରହ୍ଲାଦର ବାପା ହିରଣ୍ୟକଶ୍ୟପକେ ନଖରେ ମୁଇଁ ଚିରି ଦେଲି। ସ୍ୱର୍ଗେ ଇନ୍ଦ୍ର ପଦ ପାଇ ପ୍ରହ୍ଲାଦ, ସ୍ୱର୍ଗେ ଇନ୍ଦ୍ର ପଦ ପାଇ ପ୍ରହ୍ଲାଦ। ଇନ୍ଦ୍ର ପଦ ଦେଲି ସତେ।